Wulong hkani, Wulong kaw rawng taw ni hpe mung tsun ya rit. ရွာလေးတော့ ဂရုစိုက်လို့ အဲ ကြားပြဿနာတွေ ပေါင်းထောင်းကြတယ်။ မွန်လာဥပဒေပါ။ ရှင်းတော့ ရှင်းတော့။ သိရင် မနှုတ်နဲ့လို့။ ဒီခေတ်မှာ တက်မယ် ဒီ Matsat, sara mi kaw hkyen baw taw re wa, sara gaw ai se kun law, matsat. Dung de nga majaw laban hkan. Matsat, matsat, matsat. Hpat na dung taw kun. Matsat, matsat. ဟုတ် ဒီမှာ အဘ ကျွန်တော်ပြောထားခဲ့။ နန်းတဲ့ နန်းတဲ့ ဒါကခုနေပါ ပြောမထား။ အယောတယော။ မိုက်ပါလို့ ပွဲစိတ်စိတ်တူငါရှိ။ ဒါလည်း ဝမ်းလဲကျူးပြတာ။ ဒီပန်းရအတွေ့ရှိကူကလည်း။ ဒီမှာ IO ရှိတယ်။ ခေါ်နေပြီ၊ ဟိုမှာ ဝိုင်းလိုက်ခေါ်နေပြီ။ လာမယ်၊ အခွဲမှာလား။ နည်းနည်းပြေးလိုက်ပါဦး။ ဒီလည်းမတော်ဘူးလေကွာလို့။ နားကပ်ပြေးလိုက်။ ဟိုကမင်းကိုပြေးလို့မရဘူး။ Yes, yes, yes. အဲ့ဒါဒီနေ့ Hey, comme ça, comme ça, comme ça. Kani lu arung arai re ta law. Dai gaw, kani mahkyit de baw arung arai re ta law. Arung arai. အေး ကိုင်ပင်တာလေ။ အဲ့ဒါ ဟို ပေါင်းရှင်းတဲ့ဟာ။ ဟုတ်တယ် ပေါင်းရှင်း။ ဟုတ်တယ် ပေါင်းရှင်း။ အဲ့ဒါကို အဆင်ပြေ။